ܐܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܐܕܝܘܡ ܝܠܗ ܣܕܪܐ ܪܒܝܥܝܐ، ܐܕܝܐ ܡܬܡܡܬܐ ܕܬܘܪܨ ܡܡܠܠܐ. ܡܬܡܡܬܐ ܕܗܐ ܢܩܒܬܢܝܐ غايبة. ܐܝܬܠܢܝ ܐܢܐ ܬܪܝ ܐܚܪ̈ܢܐ ܗܘܚ ܡܦܘܠܛܐ ܠܗܝ، ܘܠܐ ܦܝܫܐ ܠܢܝ ܐܝܐ. ܐܟܐ ܦܬܚܡܐ. ܩܪܝܬ ܡܪܝܡ ܕܪܫܐ، ܩܪܝܬ ܡܪܝܡ ܕܪܫܐ، ܩܪܐ ܠܗ ܡܪܝܡ ܕܪܣܐ. ܓܘ ܕܐܢܐ ܬܠܬܐ ܚܒܪ̈ܢܐ، ܐܝܢܝ ܐܝܬܠܢܝ ܕܝܠܗ ܗܐ ܢܩܒܐ ܓܘ ܕܝܗ؟ ܒܣ ܢܦܠܐ ܠܚܪܬܐ ܕܚܒܪܐ، ܠܐ ܟܠ ܕܘܟܐ ܢܦܠܐ ܗܐ ܒܬ ܐܡܪܚ ܐܝܬܠܢܝ ܗܐ ܓܘ ܕܝܗ. ܒܣ ܐܟܐ تقريبا ܠܐ ܝܠܗ ܡܘܢܦܠܐ، ܒܣ ܗܪ ܐܝ ܝܠܗ ܡܘܢܦܠܐ. ܩܪܝܬ ܡܪܝܡ ܕܪܫܐ، ܐܝܢܝ ܐܝܬܠܢܝ؟ ܕܪܫܐ. ܐܝܢܝ ܐܝܬܠܢ؟ ܕܪܫܐ. ܕܪܫܐ. ܗܘܠܗ ܗܐ ܓܘ ܕܝܗ، ܕܪܫܐ. ܡܠܬܐ ܬܪܝܨܬܐ ܕܐܟܝ ܝܠܗ ܟܬܒܬܐ ܕܪܫܐ؟ ܕܐܟܝ ܟܬܒܐ؟ ܫܩܠܚ ܠܗ ܗܐ ܡܬܚ ܐܠܦ. ܗܠ ܕܝܗ ܐܠܦ ܝܘܚ ܫܩܝܠܐ ܡܬܐ ܗܐ ܓܘ ܕܐܢܐ ܐܚܪ̈ܢܐ ܐܝ ܒܝܢܐ، ܗܐ ܒܫܩܠܚ ܡܬܚ ܐܠܦ ܦܝܫܐ ܕܪܫܐ، ܕܪܫܐ. ܘܕܬܪܝ ܐܝܬܠܢܝ ܠܒܫܬ ܬܠܝܬܐ ܢܟܬܐ ܚܕܬܐ. ܠܒܫܬ، ܠܒܫ ܠܗ ܛܦܠܐ ܓܘܠܐ ܚܕܬܐ. ܠܒܫܬ ܬܠܝܬܐ ܢܟܬܐ ܚܕܬܐ. ܓܘ ܕܐܝܢܝ ܡܢ ܕܐܢܐ ܐܝܬܠܢܝ ܗܐ ܓܘ ܕܝܗ ܗܐ ܢܩܒܐ؟ ܐܝܢܝ ܡܢܝܗܝ؟ ܐܝܢܝ؟ ܢܟܬܐ. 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 ܡܠܬܐ ܬܪܝܨܬܐ. ܡܠܬܐ ܬܪܝܨܬܐ. ܬܚܕܝ ܚܪܬܐ ܒܫܩܠܚ ܗܐ ܡܬܚ ܐܠܦ. ܐܘܚܠܢ ܠܐ ܕܩܠܚ ܒܝܢ ܢܩܙܐ ܕܝܗ. ܢܟܬܐ. ܢܟܬܐ. ܗܐ ܫܩܝܠܐ ܠܢ ܡܬܒܠܢ ܐܠܦ. ܘܕܬܠܬܐ، ܪܚܡܬ ܣܪܐ ܠܡܠܦܢܝܬܐ. ܐܟܐ ܠܡܠܦܢܝܬܐ ܠܐ ܝܢ ܬܘܬܠܗ ܗܐ ܝܠܗ. ܪܚܡܬ ܣܪܐ ܠܡܠܦܢܝܬܐ. ܐܟܐ ܗܐ ܝܠܗ. ܕܐܟܝ ܕܝܘܚ ܐܡܝܪܐ ܓܘ ܕܐܘܐ ܐܚܪܢܐ ܕܪܫܐ ܐܚܪܢܐ ܕܕܟܪܢܝܐ. ܕܪܫܐ ܕܕܟܪܢܝܐ. ܐܟܐ ܐܝܬܠܢܝ ܟܬܒܬ ܝܠܦܬܐ ܡܦܚܠܬܐ. ܪܚܡܬ ܣܪܐ ܠܡܠܦܢܝܬܐ. ܐܝܢܝ ܐܡܪܢ ܐܝܬܠܢܝ ܠܡܠܦܢܝܬܐ، ܒܣ ܠܐ ܒܪܝܬ ܟܬܒܚ ܠܡܠܦܢܝܬܐ. ܠܡܕ ܐܬܘܬܐ ܝܠܗ، ܠܐ ܟܬܒܚ ܠܗ، ܛܡܐ ܐܝܟ ܒܬܠܗ ܐܬܘܬܐ ܒܣ ܛܡ ܬܡܡܬܐ ܕܦܬܚܡܐ. ܠܡܕ ܒܫܩܠܚ ܠܗ ܒܣ ܡܬܚܢܝ، ܡܐ ܡܬܚܢܝ؟ ܡܬܚܢܝ ܡܠܦܢܝܬܐ. ܠܐ ܒܪܝ ܐܡܪܚ ܠܗ ܪܒܝܬܐ، ܬܐܡܪܚ ܪܒܝܬܐ. ܠܡܠܦܢܝܬܐ. ܐܝܢܝ ܚܒܪܐ ܐܝܬܠܢܝ ܐܟܐ؟ ܐܡܪܢܝ ܡܠܦܢܝܬܐ. ܠܡܕ ܠܐ ܟܬܒܚ ܠܗ، ܠܡܕ ܝܠܗ ܐܬܘܬܐ، ܠܐ ܟܬܒܚ ܠܗ، ܒܣ ܐܘܚ ܡܬܠܗ ܛܡ ܬܡܡܬܐ ܕܦܬܚܡܐ. ܩܕ ܠܐ ܐܡܪܚ ܠܗ ܪܚܡܬ ܣܪܐ ܡܠܦܢܝܬܐ. ܫܡܥܢܐ ܠܐ ܝܠܗ ܗܪ ܡܚܕܢܐ ܕܠܝ ܡܨܘܬܝ ܬܙܐ، ܒܣ ܐܡܪܚ ܪܚܡܬ ܣܪܐ ܠܡܠܦܢܝܬܐ. ܫܡܐ ܘܡܠܬܐ ܘܐܬܘܬܐ ܟܠܗ ܐܡܪܢ ܠܗ. ܪܚܡܬ ܣܪܐ ܠܡܠܦܢܝܬܐ، ܡܠܦܢܝܬܐ. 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 ܡܠܬܐ ܬܪܝܨܬܐ ܕܐܟܝ ܝܠܗ؟ ܡܐ ܒܬ ܥܒܕܚ، ܡܐ ܐܡܪܢ ܡܐ ܒܬ ܥܒܕܚ ܢܝ؟ ܡܫܚ ܗܐ ܡܬܚ ܐܠܦ. ܐܝܐ ܚܪܬܐ ܡܠܚ ܡܫܝ ܐܠܦ ܘܡܬܐ ܗܐ. ܐܝܐ ܡܫܚ ܗܐ ܡܬܚ ܐܠܦ. ܩܡ ܕܗܘ ܕܪܣܐ ܕܩܡ ܐܡܪܢ ܠܗ ܡܠܦܢܝܬܐ، ܡܠܬܐ ܬܪܝܨܬܐ، ܡܠܦܢܝܬܐ، ܪܒܝܬܐ. ܘܕܐܪܒܥܐ ܠܡܪܐ، ܟܬܒܬ ܝܠܦܬܐ ܗܪܓܐ. ܟܬܒܠܗ ܝܠܦܬܐ طالبة ܕܪܣܐ. ܟܬܒܬ ܝܠܦܬܐ، ܟܬܒܠܗ طالبة ܗܪܓܐ. ܛܡܐ ܐܝܟ ܡܪܐ طالبة، ܠܐ ܝܘܚ ܡܪܐ ܝܠܘܦܐ، ܐܢ ܝܠܘܦܐ. ܕܪܫܢ ܝܠܗ، ܐܝܢܝ ܝܠܗ ܗܐ ܢܩܒܬܢܝܐ ܕغائب. ܚܕ ܢܩܒܐ غائبة، ܚܕ ܢܩܒܐ غائبة، ܠܐ ܝܠܗ ܐܡܝܪܐ ܕܟܪܐ ܘܢܩܒܐ ܟܬܒܚ ܠܗ. ܚܕ ܢܩܒܐ غائبة. ܟܬܒܬ ܝܠܦܬܐ ܗܪܓܐ. ܐܝܢܝ ܐܝܬܠܢܝ؟ ܐܝܬܠܢܝ ܗܪܓܐ. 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 ܡܠܬܐ ܬܪܝܨܬܐ ܡܐ ܦܝܫܐ؟ ܡܠܬܐ ܬܪܝܨܬܐ؟ ܗܪ، ܫܩܠܚ ܠܗ ܗܐ ܡܬܚ ܐܠܦ. ܗܪܓܐ. ܗܪܓܐ. ܐܝܬܠܢܝ ܘܕܚܡܫܐ ܘܚܪܝܬܐ ܡܢ ܕܐܝܐ، ܛܟܣܬ ܥܫܬܪ ܐܦܕܢܐ. ܡܪܬܒ ܠܗ ܥܫܬܪ ܚܘܪܦܐ ܕܝܗ. مثلا ܕܐܟܝ ܕܐܡܪܢ ܫܡܐ ܕܚܕ ܚܪܬܐ، ܐܝ ܫܡܐ ܕܝܗ ܥܫܬܪ ܝܠܗ، ܐܝܟ ܕܟܬܒܚ ܫܡܐ ܚܕ ܡܢܕܝ ܝܠܗ. ܐܝܐ ܟܠ ܡܢܝ ܚܕ ܡܪܬܒܐ ܚܘܪܦܐ ܕܝܗ، ܒܬ ܡܪܬܒ ܠܗ فلان ܚܘܪܦܐ ܕܝܗ. ܛܟܣܬ ܥܫܬܪ ܐܦܕܢܐ ܕܝܗ، ܒܣ ܥܫܬܪ ܝܠܗ ܒܪܐ. ܡܪܬܒ ܠܗ ܥܫܬܪ ܐܦܕܢܐ، ܐܝܢܝ ܐܦܕܢܐ ܚܘܪܦܐ. ܐܦܕܢܐ. ܡܐ ܒܬ ܥܒܕܚ ܢܝ؟ ܐܘܐ ܢܩܙܐ ܡܬܒܠ ܗܐ ܢܩܒܐ غائبة. ܡܐ ܦܝܫܐ ܡܠܬܐ ܬܪܝܨܬܐ؟ ܐܦܕܢܐ. ܐܝܐ ܝܠܗ. ܐܝܐ ܗܠ ܐܟܐ ܬܘܪܨ ܡܡܠܠܐ ܕܝܢ ܦܪܩ ܠܗ، ܒܣ ܐܢܐ ܒܝܗܒܢ ܠܘܟܘܢ، ܟܬܒܢ ܠܘܟܘܢ ܚܕܟܡܐ ܡܠܠ̈ܐ. ܗܠ ܕܟܪܢܝܐ ܘܗܠ ܢܩܒܬܢܝܐ. ܚܙܚ ܛܬ ܡܦܪܩܚ ܠܗ ܗܠ ܕܟܪܐ ܕܐܟܝ ܒܬ ܗܘܝܐ ܘܗܠ ܢܩܒܐ ܕܐܟܝ ܒܬ ܗܘܝܐ. ܕܝܐ ܡܫܝܢ ܐܝܐ. ܚܕ ܐܚܪܬܐ ܒܝܗܒܢ ܠܘܟܘܢ. ܗܪ ܡܬܝܢ ܠܘܟܘܢ ܚܕ ܫܘܐܠܐ ܡܢܗ ܙܐ ܛܐ ܒܘܚܪܢܐ. تمم الهالين، ܝܥܢܝ ܠܐܢܐ ܡܠܠ̈ܐ. ܚܙܚ ܕܐܟܝ ܟܬܒܚ ܠܗ. ܛܪܨܐ ܣܘܪܓܕܐ. ܛܪܨܐ ܣܘܪܓܕܐ. ܐܘܐ ܣܘܪܓܕܐ. ܟܬܒܚ ܟܡܐ ܕܟܬܒܚ ܚܕ ܐܪܒܥܐ ܚܡܫܐ ܗܘܝ ܒܣ ܛܐ ܕܝܕܥܝܬܘܢ ܕܐܟܝ ܝܠܗ ܘܢ ܠܐ ܝܠܗ ܫܪܛ ܐܠܐ ܪܒܐ، ܟܡܐ ܕܦܫܛ ܠܗ ܒܟܬܒܢ ܠܘܟܘܢ. ܐܟܐ ܡܠܠ̈ܐ، كلمات، ܒܝܗܒܢ ܠܘܟܘܢ كلمات. ܡܠܠ̈ܐ. ܐܟܐ ܡܬܚܢܝ ܡܢܗ، ܡܐ ܡܬܚܢܝ ܡܢܝܗܝ؟ ܗܐ ܠܕܟܪܢܝܐ. ܠܕܟܪܢܝܐ. ܐܝܡܢ ܡܬܝܢ ܠܘܟܘܢ ܛܐ ܒܘܚܪܢܐ، ܠܐ ܐܡܪܢ ܠܘܟܘܢ ܗܐ ܠܕܟܪܢܝܐ ܒܫܩܠܐ ܙܠܡܐ. ܕܐܡܪܢ ܠܘܟܘܢ ܗܐ ܠܕܟܪܢܝܐ ܘܗܐ ܠܢܩܒܬܢܝܐ. ܗܐ ܠܕܟܪܢܝܐ. ܐܟܐ ܗܐ ܢܩܒܬܢܝܐ. ܠܐ ܐܡܪܢ ܠܘܟܘܢ ܗܐ ܢܩܒܬܢܝܐ ܒܫܩܠܐ ܙܩܦܐ. ܕܐܡܪܢ تمم الهالين ܡܠܠ̈ܐ. ܗܐ ܠܕܟܪܢܝܐ ܘܗܐ ܠܢܩܒܬܢܝܐ، ܗܘܢ ܕܐܟܝ ܕܒܬ ܥܒܕܝܬܘܢ ܠܗ. ܗܐ ܢܩܒ. ܐܢ ܐܡܪܢ ܠܘܟܘܢ ܒܓܢܘܟܘܢ ܟܬܒ ܝܕܥ ܥܒܕܐ ܠܗ ܗܐ ܢܩܒܬܢܝܐ. ܐܟܐ ܡܠܠ̈ܐ. مثلا ܕܐܡܪܢ ܡܕܪܫܬܐ. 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 مثلا ܕܐܡܪܚ ܢܝ ܠܘܚܐ. ܗܘܠ ܐܘܐ ܠܘܚܐ ܝܠܗ، ܠܘܚܐ. ܕܐܡܪܚ ܢܝ ܠܘܚܐ. ܕܐܡܪܚ ܢܝ ܐܒܐ، بابا. ܕܐܡܪܚ ܢܝ ܪܚܡܐ، ܝܥܢܝ ܚܒܪܐ. ܪܚܡܐ. ܕܐܡܪܚ ܡܠܦܢܐ. ܕܐܡܪܚ ܥܝܢܐ. ܟܠ ܡܢܕܝ ܕܟܬܒܚ ܕܘܙ ܝܠܗ. ܒܣ ܝܕܥܚ ܢܝ ܕܐܟܝ ܡܦܠܛܚ ܠܗ. ܐܟܐ ܐܝܬܠܢ ܡܕܪܫܬܐ ܟܠܝܗܝ ܐܢܐ ܫܡܢ̈ܐ ܡܠܬܐ ܬܪܝܨܐ ܝܠܗ. ܡܬܚ ܢܝ ܡܢܝܗܝ ܗܐ ܠܕܟܪܢܝܐ. ܝܥܢܝ ܐܢܐ ܟܠܝܗܝ ܚܕ ܝܠܗ، ܚܕ ܕܟܪܐ، ܡܬܚ ܢܝ ܕܟܪܐ ܚܕ ܘܕܟܪܐ، ܢܩܒܐ غائب. ܗܐ ܠܕܟܪܢܝܐ غائب، ܗܐ ܠܢܩܒܬܢܝܐ غائب، ܒܣ ܚܕ ܕܟܪܐ ܐܡܪܢ ܘܚܕ ܢܩܒܐ غائب. ܡܕܪܫܬܐ. ܛܐ ܕܟܪܐ ܡܐ ܒܬ ܐܡܪܚ ܢܝ؟ ܡܕܪܫܬܐ. ܛܐ ܕܟܪܐ ܡܐ ܒܬ ܐܡܪܚ ܢܝ؟ ܡܬܢ ܐܘܐ ܓܝܒ ܐܝܕܝ. ܛܐ ܕܟܪܐ؟ ܡܕ، ܪܫ، ܗܠ ܐܟܐ ܒܟܬܒܢܗ. ܛܐ ܕܟܪܐ ܡܐ ܒܫܩܠ؟ ܗܐ ܙܠܡܐ. ܗܐ، ܝܥܢܝ ܐܠܦ ܙܠܡܐ ܡܢ ܬܐ. ܡܕܪܫܬܐ. ܡܕܪܫܬܐ. ܛܐ ܕܟܪܐ ܡܐ ܦܠܚܢܝ؟ ܒܬ ܐܡܪܚ ܡܕܪܫܬܐ. ܛܐ ܢܩܒܐ ܡܐ ܒܬ ܐܡܪܚ ܢܝ؟ ܛܐ ܢܩܒܐ؟ ܡܕ، ܪܫ. ܡܕܪܫ، ܗܪ نفس ܕܝܗ ܒܟܬܒܚ ܠܗ، ܡܬܚ ܙܩܦܐ ܪܫܐ ܕܝܗ. ܡܕܪܫܬܐ، ܣܒܒ ܚܡܝܪ ܒܫܩܠܐ ܡܩܕܡ ܗܐ ܙܩܦܐ. ܒܣ بدل ܕܐܠܦ ܡܐ ܡܬܚ ܢܝ؟ ܡܬܚ ܢܝ ܗܐ ܛܦܐ ܒܪܫܐ. ܡܐ ܡܬܚ ܢܝ؟ ܗܐ ܛܦܐ ܒܪܫܐ. ܗܘ ܠܡ ܡܬܢ ܙܩܦܐ ܙܐ، ܝܥܢܝ ܛܐ ܕܝܕܥܝܬܘܢ ܕܦܪܫܝܬܐ ܝܠܗ، ܗܘ ܒܬ ܙܠܡܐ ܙܩܦܐ ܝܠܗ. ܐܝܬܠܢ ܠܘܚܐ، ܛܐ ܕܟܪܐ ܡܐ ܒܬ ܐܡܪܚ ܢܝ؟ ܛܐ ܕܟܪܐ ܡܐ ܒܬ ܐܡܪܚ ܢܝ؟ ܠܘ، ܙܩܦܐ ܡܐ ܦܝܫܐ؟ ܙܠܡܐ. ܐܠܦ ܡܐ ܦܝܫܐ؟ ܦܝܫܐ ܗܐ. ܠܘܚܐ. ܠܘܚܐ، ܠܘܚܐ. ܛܐ ܢܩܒܐ، ܛܐ ܢܩܒܐ ܡܐ ܦܝܫܐ؟ ܗܪ ܡܪܝܡܚ ܓܢܐ ܕܝܗ ܒܬ ܗܘܝܐ، ܒܣ ܡܐ ܡܒܕܠܚ ܢܝ؟ ܗܐ ܛܦܐ ܒܪܫܐ، ܠܘܚܐ. ܗܪ ܗܘ ܒܣ ܬܘ ܗܢ ܩܠܐ ܡܣܡܘܩܐ، ܛܐ ܡܐ، ܛܐ ܕܡܦܪܩܚ ܠܗ، ܗܪ ܬܡܐ ܗܕܟ ܝܠܗ، ܠܘܚܐ، ܠܘܚ̈ܐ، ܬܐ ܢܩܒܐ ܠܘܚܐ. ܐܘܐ، ܒܒܐ. ܬܐ ܪܙܡܬ ܕܐܡܪܚ ܢܝ. ܐ، ܙܩܦܐ ܦܝܫܐ ܙܕܡܐ، ܒܕܠ ܕܐܠܦ ܡܬܚ ܗܐ. ܐܘܐ، ܐܝ ܡܚ ܒܬ ܥܒܕܚ ܠܗ. ܙܩܦܐ ܦܝܫܐ ܙܕܡܐ، ܠܐ ܟܬܒܢ ܗܐ. ܐܘܐ، ܒܒܐ. ܬܐ ܢܩܒܐ ܡܐ ܒܬ ܐܡܪܚ ܢܝ؟ ܒܬ ܐܡܪܚ ܢܝ. ܐ، ܘܐ. ܡܐ ܡܬܚ ܢܝ ܡܢܗ ܕܝܗ؟ ܗܐ، ܛܦܐ ܦܪܝܫܐ. ܐܦ ܐܝܐ ܙܕܡܐ ܦܝܫܐ، ܗܪ ܙܩܦܐ ܦܝܫܐ ܡܚ ܓܢܗ ܕܝܗ. ܐܘܐ، ܐܘܐ. ܕܟܪܐ ܡܩܡ ܗܐ، ܒܫܩܠ ܙܕܡܐ ܝܪܝܟܐ، ܢܩܒܐ ܡܩܡ ܗܐ، ܒܫܩܠܐ ܙܩܦܐ. ܪܚܡܐ ܝܥܢܝ ܚܒܪܐ. ܪܚܡܐ ܚܒܪܐ. ܪܚ، ܙܕܡܐ ܡܢ ܕܗܐ، ܪܚܡܐ. ܪܚܡܐ. ܘܢܩܒܐ ܡܐ ܒܬ ܐܡܪܚ ܢܝ؟ ܢܩܒܐ، ܗܕܟ ܕܐܡܪܝ ܡܚ ܕܐܢܝ ܐܚܪ̈ܢܐ. ܪܚܡܐ. ܒܕܠ ܕܐܠܦ ܡܐ ܡܬܚ ܢܝ؟ ܡܬܚ ܢܝ ܗܐ، ܛܦܐ ܦܪܝܫܐ. ܐܢ ܐܢܐ ܢܩܙ ܡܬܝ ܠܢ ܚܠܛܐ، ܟܠܗ ܚܠܛܐ ܝܠܗ. ܣܒܒ ܩܕ ܡܦܪܩܚ ܠܗ ܕܟܪܐ ܘܢܩܒܐ ܡܢ ܕܚܕܕܐ. ܕܟܪܐ ܒܫܩܠ ܙܕܡܐ، ܢܩܒܐ ܒܫܩܠܐ ܙܩܦܐ. ܕܟܪܐ ܒܫܩܠ ܗܐ ܬܠܬܐ ܛܦܐ، ܐܝܐ ܗܐ ܛܦܐ ܦܪܝܫܐ ܕܝܗ ܝܠܗ ܕܢܩܒܐ. ܒܬ ܐܙܚ ܢܝ ܡܠܦܢܐ، ܪܒܝ. ܡܐ ܒܬ ܐܡܪܚ ܢܝ ܬܐ ܕܟܪܐ؟ ܡܠܦܢܐ. ܢܐ. ܟܠܗ ܐܠܦ ܒܫܩܠܐ ܗܘ ܡܬܘܗܐ. ܗܝܓܗ ܬܐ ܡܓܘܓܚ ܢܝ ܙܘܥܐ ܚܙܚ ܕܐܟܝ ܝܠܗ. ܘܕܐܘܪܙܐ ܡܓܘܓ ܠܗ ܙܩܦܐ ܗܘ ܒܝܕ ܙܕܡܐ ܘܢܩܒܐ ܗܘ ܒܝܕ ܠܗ ܡܚ ܓܢܗ ܕܝܗ. ܡܠܦܐ، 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 ܗܪ ܡܚ ܕܐܢܝ ܐܚܪ̈ܢܐ، ܡܠܦܢܐ، ܦܚܠܬܐ، ܡܠܦܢܐ، ܗܐ ܛܦܐ ܦܪܝܫܐ. ܡܐ ܡܬܚ ܢܝ؟ ܡܐ ܒܫܩܠܐ ܢܩܒܐ؟ ܢܩܒܐ ܡܩܡ ܗܐ ܒܫܩܠܐ ܙܩܦܐ. ܡܠܦܢܐ، ܡܠܦܢܐ، ܚܘܪ ܠܗ ܡܒܕܠ ܠܗ. ܒܣ ܬܐ ܕܝܕܥܝܬܘܢ ܕܐܟܝ ܝܠܗ. ܥܝܢܐ، ܐܢܐ ܥܝܢܐ، ܟܠܢ ܐܝܬܠܢ ܥܝܢܐ، ܬܪܝ ܥܝܢܬ̈ܐ ܐܝܬܠܢ، ܥܝܢܐ. ܬܐ ܐܘܪܙܐ ܡܐ ܒܬ ܐܡܪܚ ܢܝ؟ ܥܝܢܐ. ܬܐ ܐܘܪܙܐ ܡܐ ܒܬ ܐܡܪܚ ܢܝ؟ ܥܝܢܐ. ܬܐ ܢܩܒܐ ܡܐ ܒܬ ܐܡܪܚ ܢܝ؟ ܐܢ ܚܕ ܝܕܥܝܬܘܢ ܠܗ، ܟܠܗ ܒܝܕܥܝܬܘܢ ܠܗ. ܠܐ ܝܠܗ ܫܪܛ ܡܬܝܢ ܠܗ ܪܒܐ. ܥܝܢܐ، ܒܕܠ ܕܐܠܦ ܡܐ ܡܬܚ ܢܝ؟ ܗܐ. ܗܐ ܢܩܒܐ ܡܩܡ ܡܢܗ ܕܝܗ، ܐܬܝܬܐ ܡܩܡ ܡܢܗ ܕܝܗ ܡܐ ܒܫܩܠܐ؟ ܙܩܦܐ. ܚܘܪ ܐܝܐ ܢܘܢ ܝܠܗ ܡܩܡ ܡܢܗ ܙܩܦܐ، ܐܝ ܢܘܢ ܡܩܡ ܡܢܗ ܙܩܦܐ، ܡܝܡ ܙܩܦܐ، ܘܘ ܒܝܬ ܙܩܦܐ، ܐܝܐ ܒܝܬ ܝܠܗ ܒܣ ܘܘ ܐܟܐ ܦܝܫܐ ܐܘܐ ܙܩܦܐ، ܚܝܬ ܙܩܦܐ، ܬܘ ܙܩܦܐ، ܘܐܢܝ ܐܚܪ̈ܢܐ ܟܠܝܗܝ ܙܕܡܐ ܗܪ ܗܕܟܐ. ܐܝܐ ܝܠܗ، ܘܦܪܩ ܠܢ ܡܢ ܬܘܪܨ ܡܡܠܠܐ، ܘܡܪܝܐ ܘܡܢܬܐ ܗܪ ܐܢܝ ܝܠܗܝ، ܕܟܘܪܣܐ ܬܪܝܢܐ، ܐܢܐ ܕܫܩܝܠܝ ܠܢ، ܐܝܢܝ، ܗܘ ܘܗܝ غائب ܝܠܗ، ܗܘ ܠܕܟܪܢܝܐ ܘܗܝ ܠܢܩܒܬܢܝܐ، ܐܬ ܘܐܬܝ، ܐܬ ܛܐ ܗܢܐ ܕܟܪܐ ܝܠܗ ܘܐܬ ܐܝ ܒܕܝܗ ܛܐ ܢܩܒܐ ܝܠܗ، ܒܬ ܝܕܥܚ ܢܝ ܐܢܐ ܗܝ ܠܕܟܪܢܝܐ ܗܝ ܠܢܩܒܬܢܝܐ، ܦܪܩ ܠܗ ܒܣ ܐܝܐ ܝܠܗ ܟܘܪܣܐ ܬܪܝܢܐ. ܒܣ ܐܢܐ ܝܠܗ. ܚܕ ܚܕ ܒܝܢܐ ܗܘ ܗܝ ܓܝ ܝܘܕܚ ܠܗ ܟܘܪܣܐ ܩܕܡܝܐ. ܒܣ ܚܙܚ ܢܝ حسب ܟܠ ܚܕ ܕܐܟܝ. ܐܟܐ ܦܪܩ ܠܢ ܡܢ ܬܘܪܨ ܡܡܠܠܐ، ܐܝܬܠܢ ܦܝܫܐ ܕܪܫܐ، ܫܩܠܚ ܢܝ ܚܕ ܕܪܫܐ ܐܚܪܢܐ ܗܠ ܐܝܓܗ ܕܡܚܙܝ ܓܗ. ܒܬ ܐܙܚ ܚܕ ܕܪܫܐ ܐܚܪܢܐ ܗܠ ܐܝܓܗ ܕܡܚܙܝ ܓܗ. ܐܝܢܝ ܝܠܗ ܡܒܬܪ ܕܐܘܐ ܕܪܫܐ؟ ܝܠܗ ܪܕܝܘ. ܪܕܝܘ. ܪܕܝܘ، ܟܠܢ ܝܕܥܚ ܪܕܝܘ ܡܐ ܡܢܕܝ ܝܠܗ. ܐܢ ܐܕܝܐ ܠܐ ܡܦܠܚܚ ܪܕܝܘ، ܓܝ ܝܕܥܚ ܪܕܝܘ، ܫܡܝ ܒܬ ܪܕܝܘ. ܐܕܝܐ ܟܠܗ موبايلات ܝܠܗܝ. موبايلات ܕܐܟܝ ܟܠܗ ܒinternet ܝܠܗܝ. ܟܠܗ Facebook ܝܠܗܝ. ܐܦ ܚܕ ܠܐ ܡܦܠܚ ܪܕܝܘ. ܒܣ ܕܐܡܪܚ ܠܗ ܪܩܬܐ ܕܝܕܥܝܬܘܢ ܪܕܝܘ ܕܐܟܝ ܝܠܗ. ܐܢ ܕܩܡܬܐ، ܐܦ ܪܕܝܘ ܚܕܟܡܐ ܠܐ ܝܗܘܐ ܓܘ ܒܝܬܐ، ܠܐ ܝܗܘܐ ܗܘܐ ܠܗ ܪܕܝܘ. ܘܚܕܟܡܐ ܝܗܘܐ ܗܘܐ ܠܗ ܪܕܝܘ. ܐܢ ܕܗܘܐ ܗܘܐ ܠܗ ܪܕܝܘ ܐܢܝ ܡܠܟܐ ܝܗܘܐ. ܕܝܐ ܕܪܫܢ ܝܠܗ ܡܝܡ، ܝܥܢܝ موضوع، ܪܕܝܘ، ܪܕܝܘ. ܕܝܐ ܒܩܪܚ ܠܗ ܘܡܢܗܪܚ ܠܗ ܕܝܕܥܚ ܢܝ ܪܕܝܘ ܡܘܕܝ ܝܠܗ ܪܕܝܘ. ܪܕܝܘ، ܫܟܠܐ ܕܝܗ ܗܘ ܠܐܟܐ. ܪܕܝܘ. ܐܝ ܛܠܒܢ ܡܬܝܬܘܢ ܪܕܝܘ، ܚܕܟܡܐ ܡܬܝ ܠܗ ܘܚܕܟܡܐ ܠܐ ܡܬܝ. ܚܕܟܡܐ ܝܡܪܝ ܡܢ ܫܪܒܝܬܐ ܡܬܝܚ ܠܗ، ܝܐ ܡܢ ܫܠܐ ܡܬܝ، ܫܪܚܢܐ. ܪܕܝܘ. ܪܕܝܘ ܡܢܘ، ܟܠܗ ܚܝܠܐ، ܡܢܘ، ܐܟܐ ܗܘ ܠܗ ܒܛܠܬܐ، ܒܩܪܚ ܠܗ، ܝܥܢܝ ܡܦܚܠܬܐ ܒܟܬܒܚ ܠܗ ܒܣ ܠܐ ܩܪܚ ܠܗ. ܪܕܝܘ ܡܢܘ ܙܥܘܪܐ ܐܝܟ ܨܢܕܘܩܐ. ܥܒܝܕ ܒܗ، ܠܐ ܐܡܪܚ ܥܒܝܕ ܒܗ، ܥܒܝܕ ܒܗ، ܩܠܐ ܒܬ ܐܙܠ ܗܘܐ، ܥܒܝܕ ܒܗ. ܣܓܝ ܫܘܝܬܐ ܩܛܝܢܬܐ ܕܦܪܙܠܐ ܐܘ ܕܢܚܫܐ. ܘܐܣܝܪܢ، ܠܐ ܐܡܪܚ ܘܐܣܝܪܢ، ܘܐܣܝܪܢ ܒܡܐܢ̈ܐ ܙܥܘܪ̈ܐ ܕܘܓܘ̈ܐ. ܓܡܠ ܡܢ ܒܠܘܬܐ ܡܦܠܛܚ ܠܗ، ܕܘܓܘ̈ܐ. ܓܪܓ ܡܦܠܛܚ ܠܗ، ܡܦܪܩܚ ܠܗ ܡܦܚܠܬܐ ܚܝܬ ܘܓܡܠ ܡܢ ܬܚܕܕܐ، ܟܦ ܘܓܡܠ ܡܢ ܬܚܕܕܐ. ܘܡܩܒܠ ܠܩܠܐ ܡܢ ܐܐܪ ܘܡܘܪܒ ܘܦܪܣ ܠܗ، ܘܦܪܣ ܠܗ ܟܠܗ ܚܝܠܐ ܥܠ ܫܡܘܥ̈ܐ. ܐܢ ܨܒܝܢܢ ܕܢܫܡܥ ܠܩܠܗ. ܩܕܡܝܬ ܢܙܝܥ ܠܩܠܝܕܐ ܙܥܘܪܐ ܕܦܬܚ ܪܕܝܐ ܕܚܝܠܐ ܡܙܝܥܢܐ. ܟܢ ܢܨܝܒ ܠܝܕܥܐ ܥܠ ܪܩܡܐ ܕܒܝܬ ܡܟܪܙܢܘܬܐ ܕܘܥܝܢܢ. ܘܠܦܘܬ ܓܠܐ ܕܐܪ، ܕܐܪ، ܩܠܐ ܕܚܕ ܡܢܗ ܪܚܫܐ ܠܕܠܬ، ܕܐܪ. ܐܝܬ ܒܗܘܢ ܐܪܝܟܐ ܡܐ ܦܝܕܐ ܦܪܐ ܘܡܣܥܝܐ ܘܚܪܝܐ. ܗܝܕܝܢ ܢܫܡܥ ܠܩܠܗ ܒܟܠ ܠܫܢ ܘܡܢ ܟܠ ܐܬܪ ܟܕ ܚܢܢ ܒܒܝܬܐ ܐܘ ܒܚܢܘܬܐ ܐܘ ܒܪܕܝܬܐ. ܪܕܝܘ ܣܓܝ ܡܘܬܪܠܢ. ܡܛܠ ܕܬܢܐ ܥܠܝܢ ܫܪܒܐ ܕܡܢ ܥܠܡ. ܘܝܗܒܠܢ ܛܒ̈ܐ ܡܢ ܟܠ ܐܬܪ. ܘܡܘܕܥܠܢ ܟܠܗ ܚܝܠܐ. ܘܡܘܕܥܠܢ ܥܠ ܟܠ، ܐܘܐ نقطة، ܟܠ. ܓܘ طبع ܝܠܗ، ܠܐ ܝܠܗ ܚܘܠ، ܥܠ ܟܠ. ܠܐ ܒܠܐ ܐܡܪܚ ܟܠ، ܚܘܠ. ܬܠܬܐ ܐܬܘܬ̈ܐ ܕܝܢ ܩܡ ܢܕܝܐ. ܐܠܐ ܚܕܟܡܐ ܒܬ ܐܡܪܢ ܝܘܚ ܐܢܝ. ܐܝ ܚܘܠ، ܐܝ ܓܘ طبع ܝܠܗ ܕܝܕܐ. ܥܠ ܟܠ ܡܕܡ ܚܕܬܐ ܕܗܘ ܥܠܡܐ ܢܦܩ. ܘܡܫܡܥܠܢ ܙܡܝܪ̈ܬܐ ܚܠܝ̈ܬܐ، ܚܠܝ̈ܬܐ. ܡܠܐ ܝܠܗ ܟܬܝܒ ܚܝܠܝ̈ܬܐ. ܚܝܠܐ، ܚܝܠܝ̈ܬܐ. ܚܝܠܝ̈ܬܐ. ܐܝ ܠܐ ܝܠܗ ܚܝܠܝ̈ܬܐ، ܝܠܗ ܚܠܝ̈ܬܐ. ܚܠܝ̈ܬܐ. ܐܝ ܝܘܕ ܝܠܗ ܕܝܕܐ ܙܘܕܢܬܐ ܓܘ طبع. ܝܡܪܢ ܠܗ ܗܡ ܕܪܣܘܠܬܐ. ܚܠ، ܘܐܝ ܙܩܦܐ ܒܫܩܠܚ ܠܗ، ܐܠܐ ܐܟܐ، ܬܘܚ ܠܗ ܒܫܩܠܚ، ܚܠܝ̈ܬܐ. ܚܠܝ̈ܬܐ ܥܠ ܪܚܢܐ ܕܚܘܠ، ܚܘܠ ܐܟܐ ܦܝܫܐ ܕܚܘܠ ܬܡܐ، ܬܐ ܐܬܘܬܐ ܒܕܘܠܗ ܐܡܢܬ ܡܩܡ ܢܕܝܐ، ܘܐܢ ܐܬܘܬ̈ܐ ܕܪܟܚܝ ܐܫܬܐ ܢܕܝܠܗ ܒܕܘܠܗ ܐܡܢܬ ܡܩܡ ܢܕܝܐ ܒܪܟܚܬܐ ܕܝܗ ܠܝܕܝܬ ܠܗ. ܡܪܝܡ ܐܢܬ ܒܬ ܐܙܝܬܘܢ ܓܘ صف 8 ܕܐܟܝ ܕܝܢ ܚܫܒܐ ܒܚܙܝܬܘܢ ܠܗ. ܓܢܣ ܕܡܐܢܝ ܙܡܪܐ، ܐܝܟ ܛܘܠܐ ܘܩܝܬܪܐ ܘܒܘܒܐ، ܠܐ ܐܡܪܚ ܢܝ ܘܒܘܒܐ، ܬܡܪܚ ܘܒܘܒܐ ܘܣܛܪ. ܪܕܝܘ ܗܟܠ ܠܡܕܥܐ ܡܢܗܪ، ܘܠܒܐ ܡܦܨܚ، ܘܠܓܘܚܬܐ ܕܡܚܫܒܬܐ ܡܪܘܚ. ܐܢ ܓܒܐ ܐܢܫܐ، ܐܢܫܐ ܝܠܗ ܟܬܝܒܬܐ ܐܢܫܐ، ܐܠܦ ܦܘܠܐ ܒܛܠܬܐ، ܟܬܒܚ ܠܗ ܒܣ ܠܐ ܩܪܚ ܠܗ ܐܢܫܐ، ܡܢܗ ܙܘܝܬܐ ܕܡܘܬܪܢ، ܐܝܟ ܗܢܝܢ ܕܝܕܥܬܐ ܘܕܚܟܡܬܐ ܘܕܡܟܬܒܘܬ ܙܒܢܐ ܘܣܛܪ. ܐܕܝܐ ܡܢܗܪܢ ܠܘܟܘܢ. ܘܠܘ ܠܝܬ ܠܢ ܐܟܐ ܪܕܝܘ ܙܐ، ܒܣ ܫܟܠܐ ܕܝܗ ܗܘܠ ܐܟܐ. ܕܝ ܐܦ ܚܕ ܪܒܐ ܠܐ ܡܦܠܚܝ ܪܕܝܘ. ܪܕܝܘ، ܪܕܝܘ ܠܡܪ ܡܘܕܝ ܝܠܗ ܪܕܝܘ؟ ܪܕܝܘ ܡܥܢܐ ܙܥܘܪܐ ܐܝܟ صندوقܐ. ܪܕܝܘ ܝܠܗ ܚܕ جهاز ܙܥܘܪܐ ܡܐܟ صندوقܐ. ܪܕܝܘ ܝܠܗ ܚܕ جهاز ܙܥܘܪܐ ܡܐܟ صندوقܐ. ܗܘ ܓܘ ܟܬܒܐ ܕܟܠܢ ܐܝܬ ܪܕܝܘ ܝܠܗ ܚܕ جهاز ܙܥܘܪܐ ܐܝܟ صندوقܐ. ܘܐܝܬ ܒܗ ܣܓܝ ܫܘܝܬܐ ܩܛܝܢܬܐ ܕܦܪܙܠܐ ܐܘ ܕܢܚܫܐ ܠܡܪܐ. ܐܝܬ ܓܘܗ، ܐܝܬ ܒܗ، ܓܘ ܪܕܝܘ، ܐܝܬ ܒܗ ܣܓܝ ܪܘܒܐ. ܫܘܝܬ̈ܐ، ܐܢ ܝܡܪܚ ܠܗܝ ܫܪܝܛܐ، ܐܢ ܝܡܪܚ ܠܗ ܦܪܙܠܐ. ܫܪܝܛܐ ܐܢ ܦܪܙܠܐ، ܬܪܢܝ ܐܬܝܐ. ܫܘܝܬ̈ܐ، ܐܢ ܫܪܝܛܐ ܝܠܗܝ، ܐܢ ܦܪܙܠܐ، ܦܪܙܠܐ ܕܩܝܩܐ، ܐܢܐ ܣܝܡ ܕܩܝܩܐ. ܩܛܝܢܬ̈ܐ ܐܡܪܐ ܕܩܝܩܐ ܝܠܗܝ. ܕܦܪܙܠܐ ܗܘ ܡܪܝ ܛܠܢ ܦܪܙܠܐ ܐܘ ܕܢܚܫܐ، ܐܘ ܢܘܗܣ ܝܠܗܝ. ܘܐܣܝܪ̈ܐ ܒܡܐܢ̈ܐ ܙܥܘܪ̈ܐ ܕܒܚܘ̈ܐ. ܗܘܠܗ ܐܣܝܪ̈ܐ ܒܡܐܢ̈ܐ ܒܚܕ جهاز ܙܥܘܪܐ ܓܘܗ، ܓܘ ܕܡܘܕܝ؟ ܓܘ ܕراديو. ܘܐܣܝܪ̈ܐ ܒܡܐܢ̈ܐ ܙܥܘܪ̈ܐ ܕܒܚܘ̈ܐ. ܘܡܩܒܠ ܩܠܐ ܡܢ ܐܪܥܐ. ܫܩܠܝ ܠܗ ܩܠܐ، ܡܐܝܟܐ ܫܩܠܝ ܠܗ ܩܠܐ؟ ܡܢ ܗܘܐ. ܡܢ ܗܘܐ ܫܩܠܝ ܠܗ ܩܠܐ. ܘܡܥܒܪܗ ܘܦܪܣ ܠܗ ܥܠ ܫܡܘܥ̈ܐ، ܝܘܪ ܓܘ ܕراديو، ܟܐ ܦܪܣ ܠܗ ܥܠ ܫܡܥܢ̈ܐ. ܫܡܥܢ̈ܐ ܡܢܝ ܝܠܗ؟ ܐܢܐ ܘܐܚܬܘܢ ܘܐܚܪ̈ܢܐ ܘܐܚܪ̈ܢܐ، ܐܚܢܝ ܟܠܢ ܝܡܪܝ ܠܢ ܫܡܘܥ̈ܐ، ܫܡܥܢ̈ܐ. ܟܠ ܕܟܐ ܡܫܡܥ راديو ܝܡܪܝ ܠܗ ܫܡܘܥ̈ܐ، ܫܡܥܢ̈ܐ. ܐܢ ܨܒܝܢ ܕܢܫܡܥ ܠܩܠܗ، ܐܢ ܒܣܡܢ ܩܕ ܫܡܥܚ ܠܩܠܐ ܕܗܝ راديو ܠܩܠܗ. ܩܕܡܝܬ ܢܙܝܥ ܠܗ ܩܠܝܕܐ ܙܥܘܪܐ ܕܦܬܚ ܪܕܝܐ ܕܚܝܠܐ ܡܙܝܥܢܐ. ܩܕܡܝܐ ܡܐ ܒܬ ܥܒܕܚ ܢܝ؟ ܢܙܝܥ ܡܓܘܓܚ ܢܝ ܠܩܠܝܕܐ، ܚܕ ܩܕܝܠܐ ܝܠܗ. ܠܐ ܝܠܗ ܡܢ ܩܕܝܠܐ ܕܝܩܕ ܠܗ ܢܝ ܬܪ̈ܥܢܐ ܒܕܝܘ، ܕܝܩܕ ܠܗ ܢܝ ܡܢܕܝܢ̈ܐ ܒܕܝܘ، ܐܡܪܐ ܠܐ ܩܕܝܠܐ ܕܐܬܢܒܐ ܝܠܗ، ܐܡܪܐ ܚܕ ܩܕܝܠܐ ܙܥܘܪܐ، ܐܘ ܩܕܝܠܐ ܕܐܟܝ ܝܠܗ؟ ܕܦܬܚ ܪܕܝܐ ܕܚܝܠܐ ܡܙܝܥܢܐ، ܕܦܬܚ ܪܕܝܐ ܓܘܫܬܐ ܕܚܝܠܐ ܡܓܘܓܢܐ، ܪܕܝܐ ܕحركة، ܕܡܚܪܟ ܠܗ ܚܝܠܐ ܡܓܘܓܢܐ. ܢܒܪܚ ܠܗ ܠܐܢܝ قناة ܒܥܝܚ ܢܝ، ܐܢ ܒܥܝܚ ܢܒܪܚ ܠܗ ܠܒܓܕܕ، ܐܢ ܒܥܝܚ ܢܒܪܚ ܠܟܘܪܕܣܬܢ، ܐܢ ܒܥܝܚ ܢܒܪܚ ܠ Monte Carlo، ܐܢ ܒܥܝܚ ܢܒܪܚ ܠܗ ܠܐܫܘܪ، ܥܫܬܪ، خاصة ܠܐ ܟܡ ܢܒܪܚ ܠܗ عربي، ܟܠ ܕܘܟ ܕܒܥܝܚ ܢܝ ܡܓܘܓܚ ܠܗ ܒܟܝܦ ܐܢܝ ܡܓܘܓܚ ܠܗ، ܡܟܠܚ ܠܗ ܬܡܐ، ܐܘ ܙܡܪܐ ܢܝ، ܐܘ ܦܝܠܐ ܢܝ أخبار، ܐܘ ܚܕ ܡܢܕܝ ܐܚܪܢܐ، مواضيع ܐܚܪܢܐ، ܟܠ ܡܢܕܝ ܕܗܘܐ، ܟܠ ܡܢܕܝ ܕܒܥܝܚ ܐܚܢܝ. ܟܢ ܨܝܘ ܐܟܐ ܕܐܟܝ ܐܡܪܐ، ܟܢ ܨܝܘ ܠܝܕܥܐ ܥܠ ܪܩܡܐ ܕܒܝܬ ܡܚܪܙܢܘܬܐ ܕܒܥܝܢܐ. ܒܬܪ ܕܗܝܓܗ ܟܢ، ܬܬܝܢ ܒܬܪ ܕܗܝܓܗ ܨܝܘ، ܢܒܠܚ ܠܗ إشارة، علامة، ܒܠܐ. ܠܝܕܥܐ إشارة، علامة، ܝܕܥܐ. ܢܒܠܚ ܠܗ ܒܠܐ، ܐܚܢܢ ܨܝܘ ܒܠܐ ܕܝܕܥܐ ܕܐܝܐ علامة، ܕܐܝܐ إشارة، ܥܠ ܪܩܡܐ، ܥܠ ܐܝ ܪܩܡܐ ܩܡ ܕܝܗ ܩܡ ܐܡܪܢ ܠܘܟܘܢ، ܕܒܝܬ ܡܚܪܙܢܘܬܐ ܕܒܥܝܢܐ. ܐܝܐ إذاعة ܕܒܥܝܚ ܢܝ، ܟܠ إذاعة ܕܒܥܝܚ ܢܝ، ܕܐܟܝ ܐܡܪܝ ܛܠܝܚ ܩܡ ܕܝܗ، ܟܠ إذاعة ܕܒܥܝܚ ܢܝ، ܘܕܒܣܡܐ ܠܢ ܐܝ ܒܬ ܥܒܕܚ ܢܝ. ܘܠܦܘܬܓܠܐ ܕܐܪ، ܘܠܦܘܬܓܠܐ ܐܢܐ ܠܦ ܓܠܐ موجة ܝܠܗ ܓܘܗ، موجة ܕܐܪ ܕܗܘܐ ܕܫܩܠܝ ܗܘܐ، ܠܦ موجة ܕܫܩܠܝ ܗܘܐ. ܐܝܬ ܒܗܘܢ، ܐܝܬ ܡܢܝܗܝ. ܐܪܝܟܐ ܚܕܟܡܐ ܪܝܚܐ ܝܠܗܝ. ܡܨܥܝܐ ܚܕܟܡܐ ܦܠܓܝܐ ܝܠܗ، ܠܐ ܪܒܐ ܪܝܚܐ ܝܠܗ، ܠܐ ܪܒܐ ܟܪܝܐ. ܐܝܬ ܚܕܟܡܐ ܡܢܝܗܝ ܘܚܪܝܐ ܟܪܝܐ ܝܠܗܝ. ܗܝܕܝܢ ܢܫܡܥ ܠܩܠܗ ܒܟܠ ܠܫܢ، ܗܝܓܗ ܒܫܡܥܚ ܢܝ ܠܩܠܐ ܕܝܗ ܒܟܠ ܠܫܢܐ ܕܒܥܝܚ ܢܝ، ܕܐܟܝ ܕܐܡܪܝ ܛܠܝܚ ܐܢ ܒܥܝܚ ܢܝ إنجليزي، عربي، ܣܘܪܬ، فارسي، تركي، ܟܠ ܠܫܢܐ ܕܒܥܝܚ ܢܝ. ܒܟܠ ܠܫܢ، ܠܫܢ ܐܝܬܠܢ ܙܠܡܐ ܚܘܬܐ ܒܣ ܠܐ ܝܠܗ ܒܬ ܠܫܢ. ܘܡܢ ܟܠ ܐܬܪ، ܡܢ ܟܠ ܬܗܪ̈ܐ، ܬܗܪ̈ܐ. ܟܕ ܐܚܢܢ ܒܒܝܬܐ، ܐܘ ܒܚܢܘܬܐ، ܐܘ ܒܪܕܝܬܐ. ܐܝܡܢ ܕܗܘܚ ܢܝ ܐܚܢܝ ܓܘ ܒܝܬܐ، ܕܗܘܐ ܠܢ راديو ܡܦܠܚܚ ܠܗ. ܐܢ ܗܘܚ ܢܝ ܒܚܢܘܬܐ ܓܘ ܕܘܟܢܐ. ܐܢ ܗܘܚ ܢܝ ܓܘ ܪܕܝܬܐ، ܓܘ ܪܕܝܬܐ ܙܐ ܝܗܘܐ. ܐܢ ܕܘܟܢܐ ܝܢܐ ܒܪܝܐ ܓܘ ܕܘܟܢܐ، ܒܝܬܐ ܝܗܘܐ ܗܘܐ ܠܗ ܓܘ ܒܝܬܐ. ܘܐܬܢܒܝܠ ܝܗܘܐ ܠܗ ܓܘ ܐܬܢܒܝܠ. خاصة حسب ܕܝܗ ܣܗܡܐ ܙܘܕܐ ܕܡܦܠܚܝ ܠܗ ܓܘ ܐܬܢܒܝܠ ܒܘܫ ܡܦܠܚܝ ܠܗ. راديو ܣܓܝ ܡܘܬܪܢ ܐܡܪܐ، راديو ܪܒܐ ܝܘܬܪܢܐ ܝܥܒܕܐ ܐܠܢܝ. خاصة ܡܐ ܝܘܬܪܢܐ ܝܥܒܕܐ ܐܠܢܝ راديو؟ ܡܐ ܝܥܒܕܐ ܠܢ؟ ܡܛܠ ܕܬܢܝ ܥܠܝܢ ܫܪܒܐ ܕܡܢ عالم، ܣܒܒ ܐܝܬܢܝܐ ܩܐܠܢ ܫܪܒܐ مواضيع ܡܢ ܟܠܗ ܕܘܢܝܐ، مواضيع أخبار ܕܟܠܗ ܕܘܢܝܐ. ܫܪܒܐ ܝܥܢܝ مواضيع ܕܟܠܗ ܕܘܢܝܐ، ܘܝܗܒ ܠܢ ܛܒ̈ܐ، ܘܝܗܒܐ ܠܢ أخبار ܙܐ، أخبار ܕܝܠܗ ܒܪܝܐ. ܡܢ ܟܠ ܐܬܪ، ܡܢ ܟܠ ܬܗܪ̈ܐ. ܕܝܗ أخبار ܕܝܢ ܟܠܗ ܒܣ ܡܐ ܡܢܕܝ ܝܠܗ؟ ܟܠܗ ܒܣ كورونا ܝܠܗ. ܡܢܕܝ ܐܚܪܢܐ ܝܠܗ ܡܢܫܠܗ، ܒܨܘܪ ܡܨܘܬܝ ܒܣ ܕܝܗ، ܒܣ ܝܡܪܝ كورونا وكورونا. فلان ܕܘܟܐ ܕܟܐ وفلان ܕܘܟܐ ܕܟܐ. ܗܝܓܗ ܗܕܟ ܚܙܢܝ، ܗܪ ܡܕܐ ܚܕ ܡܕܐ ܒܣ داعش ܝܗܘܝ، ܚܕ ܡܕܐ ܒܣ كورونا ܝܗܘܝ، ܚܕ ܡܕܐ ܒܣ ܦܠܫܐ ܝܗܘܝ، ܚܕ ܡܕܐ ܒܣ، ܟܠ ܡܕܐ ܒܣ ܚܕ ܡܢܕܝ. ܟܠ ܡܕܐ ܚܙܢܝ ܡܕܐ ܒܣ ܕܗܘ ܡܢܕܝ ܒܨܘܬܝ. ܡܘܕܥ ܠܢ ܟܠ ܡܕܐ ܡܚܬܐ ܕܗܘ ܥܠܡܐ، ܘܡܫܡܥ ܠܢ ܙܡܝܪ̈ܬܐ ܚܝܠܝܬ̈ܐ. ܐܟܐ، ܘܡܘܕܥ ܠܢ ܥܠ ܟܠ ܡܕܐ ܡܚܬܐ ܕܗܘ ܥܠܡܐ ܢܦܩܝ، ܡܝܕܥ ܠܢ ܥܠ ܟܠ ܡܢܕܝ ܚܕܬܐ ܕܦܠܛ ܓܘ ܕܘܢܝܐ. ܘܡܫܡܥ ܠܢ ܙܡܝܪ̈ܬܐ ܚܠܝܬ̈ܐ، ܟܐ ܡܫܡܥ ܠܢ ܙܡܪ̈ܝܬܐ ܒܣܝܡ̈ܐ. ܚܠܝ̈ܐ ܒܣܝܡ̈ܐ، ܥܠ ܪܚܢܐ، ܥܠ ألحان ܩܠܐ، ܪܚܢܐ ألحان ܩܠܐ، ܕܟܠ ܓܢܣ، ܟܠ ܓܢܣܐ ܕܡܢܝ ܙܡܪܐ، ܕܐܢܐ جهاز ܕܙܡܪܐ. ܐܝܟ ܡܐ ܡܢܕܝ ܛܒܠܐ، طبل، ܐܚܬܘܢ طبل ܝܕܥܝܬܘܢ ܡܐ ܡܢܕܝ ܝܠܗ، ܘܩܝܬܪ̈ܐ، ܐܦ ܐܢܝ ܩܝܬܪ̈ܐ ܩܪܝ ܐܒܘܒܐ، ܒܣ ܐܒܘܒܐ ܩܘܡܬ ܠܐ ܝܕܥܝܬܘܢ ܡܐ ܡܢܕܝ ܝܠܗ، ܐܒܘܒܐ ܝܠܗ ܕܘܕܟܬܐ. ܕܘܕܟܬܐ ܗܝܓܗ ܙܡܪܝ ܗܘܘ ܐܒܐ ܕܝܠܗ ܦܝܫܬܐ ܙܪܢܐ ܕܝ ܙܡܪܝ ܓܘ ܚܠܘܠܢ̈ܐ، ܒܣ ܩܡܬܐ ܕܘܕܟܬܐ ܗܘܐ. ܕܐܟܝ ܝܠܗ ܕܘܕܟܬܐ؟ مثلا ܐܢܐ ܝܡܪܝ ܗܘܐ ܠܗ ܦܝܟܬܐ. ܐܟܐ. ܐܟܐ ܐܢܐ ܒܘܝܐ، ܐܢܐ ܒܘܝܐ ܛܡܐ ܠܗܝ ܩܕ ܩܠܐ ܦܠܛ ܒܐܢܐ. ܐܟܐ ܐܝ ܐܡܪܝ ܠܗ piqué، ܐܝ ܡܬܝ ܠܗ ܓܘ ܦܘܡܝ. ܒܙܡܪܝ ܒܝܗ، ܘܒܬ ܐܬܐ ܩܠܐ ܡܢܗ ܕܝܕܐ ܡܚܝ ܠܗ ܠܗܘ ܗܘ ܒܬ ܐܬܐ ܩܠܐ ܡܢܗ. ܐܝ ܡܐ ܐܡܪܝ ܫܡܐ ܕܝܗ ܕܘܕܘܟܬܐ، ܠܐ ܙܪܢܐ، ܐܝ ܙܪܢܐ ܕܙܡܪܝ ܓܘ ܚܠܘܠܢ̈ܐ ܓܘ ܢܕܝ. ܐܝܢܐ ܕܘܕܘܟܬܐ، ܕܘܕܘܟܬܐ ܓܗ ܐܝܬ ܗܘܐ ܓܘ ܩܡܬܐ ܓܘ ܡܬܘ̈ܬܐ ܙܡܪܝ ܗܘܘ ܒܝܗ. ܘܒܘܒܘܣ ܪܕܝܘ ܗܟܐ ܠܡܕܥܐ ܡܢܗܪ، ܪܕܝܘ ܗܕܟܐ ܠܡܕܥܐ ܠܗܘܢܐ ܐܝ ܡܒܗܪܐ، ܝܘܕܥܢ ܗܘ ܐܢܫܐ ܡܒܗܪܐ، ܐܢܫܐ ܗܘ ܣܩܝܕܐ ܓܝ، ܝܬܘ ܫܡܥ أخبار، ܝܬܘ ܫܡܥ ܙܡܪ̈ܝܬܐ، ܝܬܘ ܫܡܥ قصص، ܝܬܘ ܫܡܥ ܡܢ ܟܬܒܐ ܩܕܝܫܐ، ܫܡܥ ܡܢܕܝܢ̈ܐ، ܚܢܟܝ فكر ܕܝܗ ܦܝܫܐ ܨܦܝܝ، ܦܝܫܐ ܐܢܝ راحت. ܘܠܒܐ ܡܦܨܚ، ܠܒܐ ܕܐܢܫܐ ܡܦܨܚ ܐܠܦ، ܡܐ ܡܢܕܝ ܕܐܟ ܐܡܪܝ ܒܛܠܚ ܒܙܡܪ̈ܝܬܐ ܡܢܕܝܢ̈ܐ ܐܚܪ̈ܢܐ. ܘܠܚܘܚܬܐ ܕܡܚܫܒܬܐ ܡܪܘܚ، ܐܝ دائرة ܕܓܘ ܪܫܐ، ܕܓܘ ܗܘܢܐ، ܐܝ ܡܦܬܝܐ ܠܗ. ܘܠܚܘܚܬܐ، ܐܝ دائرة ܕܡܚܫܒܬܐ ܕܡܦܪܡܝܬܐ، ܐܝ ܥܒܕܐ ܠܗ ܦܬܝܐ، ܥܒܕܐ ܠܗ ܪܒܐ. ܐܢ ܓܒܐ ܐܢܫܐ ܡܢܗ ܙܘܝܬܐ ܕܡܘܬܪܢ، ܐܢ ܓܘܒܐ ܠܗ ܐܢܫܐ ܡܢܗ ܐܢܐ ܙܘܝܬܐ ܕܥܒܕܝ ܝܘܬܪܢܐ ܐܠܝܢܝ، ܐܝܟ ܗܢܝܢ، ܐܝܟ ܕܐܢܐ ܐܝܢܝ، ܕܝܕܥܬܐ ܕܝܕܥܬܐ، ܘܕ ܚܟܡܬܐ ܘܕܗܘܢܐ، ܘܕ ܡܟܬܘܒ ܙܒܢܐ ܘܣܛܪ تاريخ ܕܐܝܐ ܕܘܢܝܐ ܘܩܪܝܢܐ. ܐܝܐ ܝܠܗ ܪܕܝܘ. ܐܝܐ ܝܠܗ ܪܕܝܘ ܩܪܝܢܐ، ܝܥܢܝ ܪܕܝܘ ܝܠܗ ܡܐܢܐ ܙܥܘܪܐ ܡܐܟ صندوقܐ. ܐܙܠܝܬܘܢ ܓܘ ܒܝܬܐ ܚܙܝܬܘܢ، ܚܙܝܢܝ ܐܝܬ ܠܘܟܘܢ ܪܕܝܘ، ܐܢ ܠܝܬ ܠܘܟܘܢ ܒܩܪܝܬܘܢ. ܐܢ ܗܘܐ ܠܘܟ ܓܘ ܒܝܬܐ ܚܙܝܬܘܢ، ܐܢ ܠܐ ܗܘܐ ܓܝ ܗܘܠܐ، ܐܝܐ ܝܠܗ ܩܡ ܡܚܙܢܐ ܠܘܟܘܢ. ܚܕܟܡܐ ܝܗܒܐ ܠܗ، ܐܢܐ ܕܝܗܘܐ ܓܘܪܝ ܫܘܩܝ ܠܗ، ܚܕܟܡܐ ܓܝ ܠܐ، ܠܝܬ ܠܗ ܪܕܝܘ. ܕܝܗ ܘܕܪܫܢ ܕܐܕܝܘܡ ܦܪܩ ܠܗ، ܡܪܝܐ ܘܡܢܬܐ، ܚܕ ܪܝܐ ܚܕ ܕܪܫܐ ܐܚܪܢܐ ܡܫܪܚ ܒܕܘܪܫܐ ܕܝܗ. ܕܘܪܫܐ ܕܝܗ ܡܦܠܛܚ ܠܗ ܒܫܩܠܚ ܚܕ ܕܪܫܐ ܐܚܪܢܐ.